ໄດ້ຢູ່. ດຽວ ຮະ ຖ້າໄດ້. ແມວເອີຍ ແມວ ມຽວ ລອງຮຽກມຽວ. ເຮີ້ຍ ໄມ່ໃຊ່ ແມວເອີຍ ແມວ ມຽວ ຮູບຮ່າງປາດປ່ຽວເປັນນັກໜາ ລອງຮຽກມຽວມຽວ ດຽວກໍມາ. ເຂົາແຂ້ງເຂົາຂາ ເຂົາແຂ້ງເຂົາຂາ ເອົາດີ ໆ ໜ້າເອັນດູ ຮູ້ຈັກເອົາວະເຂົ້າຕໍ່ຕັນ. ຮຽນນະ ຫ້ອຍໄວ້ດີ ກະໂປງກະເປົາ ທຳການບ້ານ ອ່ານ ທ່ອງແມວມຽວໄດ້ຍັງ? ນິດໜຶ່ງ. ໃຫ້ໄດ້ນະ. ທ່ອງແມວມຽວ ພີ່ນ້ອງເອີຍເນາະ ກະຕອນສະໄໝຕູ້ຄຳຮຽນກະໄດ້ທ່ອງຄືກັນເນາະ. ແມວເອີຍ ແມວມຽວ ຮູບຮ່າງປາກປ່ຽວເປັນນັກໜາ ລອງຮຽກ ມຽວມຽວ ດຽວກໍມາ. ເຂົາແຂ້ງເຂົາຂາ ໜ້າເອັນດູ. ໃຫ້ໄດ້ເວີຍ ການບ້ານ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຈະຢູ່ຝັ່ງໄທ ຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳ ອັນຜູ້ ເນາະ ພີ່ນ້ອງເນາະ. ມື້ນີ້ກະທັກທາຍຍາມແລງ ພີ່ນ້ອງເນາະ ທຸ່ມໜຶ່ງ 2 ທຸ່ມນັ້ນແຫຼະ ກໍຊິມາກິນເຂົ້າກັນມື້ນີ້ ຢູ່ສອງຄົນກັບສົມລັກ ພີ່ນ້ອງເນາະ. ພໍ່ລ້ຽງດ່ຽວ. ຕອນນີ້ໄດ້ຫຍັງມາກິນ ສົມລັກ? ໄດ້ລາບແຫຼະ. ລາບອະໄລ? ນ້ຳຕົກ. ລາບນ້ຳຕົກ. ນ້ຳຕົກອະໄລ? ເອີ້ນຕາປູເບິ່ງຢູ່ ບອກເອີ້ນປູກິນເຂົ້າ. ມາເດີ ມາກິນເຂົ້ານຳກັນເດີ. ການບ້ານອ່ານຫຼືຍັງ? ອ່ານມາຢູ່ໂຮງຮຽນ. ອ່ານໂຮງຮຽນ ທຳໃຫ້ເສັດ. ແຕ່ງໂຕດີໆ ໃສ່ຊຸດລູກເສືອ. ໃສ່ເຂັມຂັດໄມ່ເປັນ. ໃສ່ເບາະ ໃສ່ເຂັມຂັດໃນນຸ່ງໄງ. ໃສ່ເອົາ ໃສ່ບໍ່ເປັນ. ເອີ້ນ FC ມາກິນເຂົ້າລູກ. FC ມາເດີ ມາເດີ ກິນເຂົ້ານຳກັນເດີ. ນີ້ພີ່ນ້ອງ ນ້ຳຕົກເນື້ອ ຢູ່ຫ້ອງເຊົ່າແລ້ວເນາະ ພີ່ນ້ອງເນາະ. ຢູ່ສອງຄົນ ກະໄມ່ຄ່ອຍລົງຄລິບດອກ ພີ່ນ້ອງ ກະຕາຍເບິ່ງ ເສື້ອນັກຮຽນ ບໍ່ໄດ້ຖອດ ໃສ່ໄປຫຼິ້ນເລີຍ. ມັນກໍຕ້ອງຖອດໄວ້ ແລະ ຖົງເທົ້າ ໂຕໃດທີ່ໃສ່ແລ້ວກະເກັບແຍກ ແລ້ວກະຊັກ ໄດ້ໄໝ? ຕ້ອງມີວິໄນລະບຽບ. ຢອດກະປຸກເທົ່າໃດວັນນີ້? 30 ບາດ. ເທົ່າໃດ? 30 ບາດ ໃຫ້ໄປ 30 ບາດ ຢອດ 30 ບາດ. ໄປກິນໄດ້ ຫຶ? ບໍ່ໄປ 20 ບາດ. ມາເດີພີ່ນ້ອງ FC ທຸກຄົນ ກິນເຂົ້າເດີ. ສອງຄົນມື້ນີ້ ກັບສົມລັກ. ອາບນ້ຳຍັງ? ອາບນ້ຳ ບໍ່ໄດ້ອາບ. ມາໂຮງຮຽນນະ ຫ້ອຍໄວ້ດີ ກະໂປງກະເປົາ ທຳການບ້ານ ອ່ານ ທ່ອງແມວມຽວໄດ້ຍັງ? ນິດໜຶ່ງ. ໃຫ້ໄດ້ນະ. ທ່ອງແມວມຽວ ພີ່ນ້ອງເອີຍເນາະ. ກະຕອນສະໄໝຕູ້ຄຳຮຽນກະໄດ້ທ່ອງຄືກັນເນາະ. ແມວເອີຍ ແມວມຽວ ຮູບຮ່າງປາກປ່ຽວເປັນນັກໜາ ລອງຮຽກ ມຽວມຽວ ດຽວກໍມາ. ເຂົາແຂ້ງເຂົາຂາ ໜ້າເອັນດູ. ໃຫ້ໄດ້ເວີຍ ການບ້ານ. ໃຫ້ຕັງໄປຫາເງິນໄປໂຮງຮຽນ ວັນລະ 20 40 ເຫຼືອມາ 5 ບາດ 10 ບາດ ຈອກກະປຸກໄວ້. ກວ່າຮຽນຈົບກະມີເງິນໃຊ້. ໄດ້ບໍ່? ເຮົາບໍ່ກິນໄດ້ ເຮົາອົດ. ຈະອົດທຳໄມ? ແລ້ວກະປຸ້ງ. ມາຊື້ກິນ ແຕ່ວ່າໃຫ້ເຫຼືອມາຢອກປຸກໄວ້. ກວ່າຊິຮອດ 15 ປີ ໃຫຍ່ເປັນໜຸ່ມເປັນບ່າວຢູ່ ມີເງິນເກັບຕົວະ. ບອກທີມງານ ບອກ FC ປີນກວາຍຢູ່ ຮຽນວິຊາຫຍັງແດ່? FC ປີນກວາຍລະ. ຮຽນວິຊາຫຍັງແດ່? ມີວິຊາຄະນິດຕະສາດ ວິຊາອັງກິດ ພາສາໄທ. ຄູນເລກນຳ ຮູ້ເຕັມໄປເບິດ. ກິນເຂົ້າ. ວັນທີຫຍັງໄປທັດສະນະສຶກສານະ? ບໍ່ເຖິງ 14. ຕ້ອງໄປແລ້ວ. ເພື່ອນນາຍຄືບໍ່ໄປໂຮງຮຽນມື້ນີ້? ມັນບໍ່ຢາກໄປໂຮງຮຽນ. ໂອ້ ຝົນຕົກເລີຍພີ່ນ້ອງເອີຍ. ມັນບໍ່ຢາກໄປໂຮງຮຽນ ມັນບອກວ່າຂີ້ກຽດເດີນໄປ. ໄປຮູ້ຍັງ? ຫຶ? ໄປບໍ່ມື້ນີ້? ບໍ່ໄດ້ໄປ. ນັ້ນແຫຼະ. ປີໜ້າກໍບໍ່ໄດ້ໄປ ຕ້ອງຂຶ້ນ ປ.3 ໄປ. ໄປໂຮງຮຽນກໍຢ່າດື້ ຟັງຄຸນຄູ ຕັ້ງໃຈຮຽນ. ເພື່ອນຫຍອກ ເພື່ອນຕີ ເພື່ອນວ່າ ໄປບອກຄູ ຢ່າໃຫ້ເພື່ອນຕົບຫົວ. ເຮົາໄປຟ້ອງຄູ່ມື້ ເຮັດຄູ່ມື້. ອັນໃດທີ່ຜິດມັນຕ້ອງທຳ ຖ້າອັນໃດທີ່ຜິດພາດໄປແລ້ວ ໄດ້ລົງ ໄດ້ທຳຫຍັງໄປແລ້ວໃນມື້ນີ້ກະ ລູກຜູ້ຊາຍຕ້ອງຍອມຮັບຄວາມຈິງ ແລະ ຂໍໂທດ. ແຕ່ຢາກໃຫ້ດີເລີຍຄືບໍ່ຕ້ອງເຮັດຜິດ. ບາງຄົນເຮົານີ້ ເອົາເສືອໄປ ເອົາມາຂໍຝາກຄູ ຄູວ່າໃດ? ຂອບໃຈມາກຄັບ ຄຸນຄູຈະທຳຫຍັງບໍ່ໄດ້ ທຳຫຍັງບໍ່ໄດ້. ວ່າຝົນຕົກແລ້ວນອນເຢັນຊຸ່ມຊ່ຳ. ແຕ່ປິດເທີມໃຫຍ່ຍັງກັບໄປຫຼິ້ນບ້ານ. ເຂົາໄປຢ້ຽມ ທຳພາສປອດໃໝ່. ໄປຢ້ຽມໝູ່ເປັນຄົວ ຫອມຊິຈຳເຮົາໄດ້ຢູ່ບໍ່ເນາະ? ໂອ້ຍ ຈຳບໍ່ໄດ້. ແລະ ຕອນເຊົ້າໄປໂຮງຮຽນ ທີ່ຫຼັບທີ່ນອນເກັບຂຶ້ນໃຫ້ຮຽບຮ້ອຍ. ພັດລົມຢ່າລືມເຊັກ ປັກໄຟ ຫຼືວ່າສະວິດໄຟຢ່າລືມເບິ່ງ ປິດ ແລ້ວກໍຈັ່ງໄປໂຮງຮຽນ ແຕ່ບໍ່ ເພາະວ່າທຸກຄັ້ງໄປເຮັດວຽກເຊົ້າ ເພິ່ນຊິແຕ່ງໂຕໄປເອງພີ່ນ້ອງ. ແຕ່ພວກນີ້ໃສ່ຊຸດລູກເສືອ ແລ້ວຊິສາທິດໃສ່ໃຫ້ເບິ່ງກ່ອນ ເຂັມຂັດລູກເສືອ ແປໄໝ? ເປັນໄງ? ຢ່າດື້. ຄູທັກມາແບບວ່າໃສ່ຊຸດລູກເສືອໄປ. ຫຶ? ຄູທັກມາບອກວ່າໃສ່ຊຸດລູກເສືອໄປ. ຄູທັກຫຍັງກະ ໜີບໃຈເດ້. ແຊບຢູ່ບໍ່? ແຊບ. ໂຮງຮຽນກິນເຂົ້າກັບຫຍັງ? ຮະ? ໂຮງຮຽນເຂົ້າກັບຫຍັງ? ມີຢູ່ມື້ໜຶ່ງ ເຮົາເຕີມບໍ່ອັ້ນເລີຍເນາະ ມື້ໜຶ່ງມັນເປັນເຂົ້າຜັດເນາະ ອະລ່ອຍ. ແຊບບໍ່? ແຊບ. ຮຽນຢູ່ບ້ານກັບຢູ່ພີ້ອັນໃດຄັກ? ຮຽນຢູ່ນີ້ ນີ້ຄັກກວ່າ. ອ້າວ ຝົນຕົກແລ້ວພີ່ນ້ອງເອີຍ. ຄູດ່າເກັ່ງແຕ່ສອນດີ. ຄູບໍ່ໄດ້ດ່າ ຖ້າດື້ນະຄູຕີ. ທີ່ ທີ່ຄູບອກຄູນັ້ນນະ ຄູຢາກໃຫ້ເປັນ ຢາກໃຫ້ອ່ານໄດ້ຂຽນອອກ ແຕ່ວ່າຄູຄືອາຈານ ຄູຄືຜູ້ໃຫ້ຄວາມຮູ້ ຕ້ອງຮັກຄູ ແລະ ເຄົາລົບຄູ ເຊື່ອຟັງຄຸນຄູ ແຕ່ວ່າອ່ານໄມ່ອອກ ອ່ານບໍ່ໄດ້ ຖາມຄູ. ອ່ານໄປ ຄັນຄຳໄຫນທີ່ອ່ານບໍ່ໄດ້ ກໍຖາມຄູ. ເຊົ້ານີ້ກວດຫ້ອງບໍ່ເຈົ້າ? ກໍຄື ຢ່າ ຮູ້ເບິດ ຢ່າຕົວະ. ນັ້ນແຫຼະ ເຮົາໄປຫຼິ້ນໃສ ຫຼິ້ນໃສດື້ ຮູ້ເບິດ ເພາະສະນັ້ນຕ້ອງບອກຟັງ ເຂົ້າໃຈບໍ່? ແຊບ ແຕ່ມັນເຜັດ. ກິນເຜັດບໍ່ໄດ້ບໍ່ເດ? ກິນເຜັດບໍ່ໄດ້? ໄດ້. ແຕ່ກໍຂຶ້ນ ບໍ່ຢາກໃຫ້ກິນເຜັດເນາະພີ່ນ້ອງ. ຝົນຕົກເນື້ອພີ່ນ້ອງເອີຍ ຝົນຕົກແຫຼະ ລົດຊາດແລ້ວ. ຢູ່ສອງຄົນພີ່ນ້ອງ ສົມລັກກະ ເຂົາແກ່ງຕົວເອງ ຢູ່ສອງຄົນ. ທຸກຄົນອາດຊິຍັງບໍ່ຮູ້ເນາະ ວ່າເປັນຫຍັງພໍ່ພັງໄປຢູ່ກັບສົມລັກສອງຄົນ. ເປັນຫຍັງ ເປັນຫຍັງ ໄປ ເປັນຫຍັງ ດຽວ ອີ່ມຍັງ? ອອກບັນຊີກ່ອນຕິ ມັນໄປຈະອອກ ດຽວຖາມ ອ່ານໄດ້ ຢ່າໄປທ່ອງ ທ່ອງບໍ່ຂະຫຍັນ. ມື້ນີ້ຄູໃຫ້ອ່ານສະຫຼະອະໄລ? ສະຫຼະອະໄລນັ້ນນະ? ບອກມານີ້ ສະຫຼະອະໄລ? ສະຫຼະອະໄລ? ນີ້ ສະຫຼະອະໄລ? ເນີ້ຍ ຝຶກອ່ານສະຫຼະອະໄລ? ອູ. ສະຫຼະອຸ. ສະຫຼະອຸ. ເອີ ສະຫຼະອຸ ອັນນີ້ນະ ສະຫຼະອຸ ສະຫຼະອູ ໄດ້ໄໝ? ດຽວ ຈະໄປໃສ? ລ້າງມືກິນນ້ຳ. ໄດ້ຍັງ? ທ່ອງໄດ້ຍັງ? ທ່ອງຫຍັງ? ທ່ອງສະຫຼະອູນະ. ຍັງບໍ່ທ່ອງອີກ. ໃສ່ເດ້. ແມວເດ້. ໄດ້ຢູ່. ດຽວ ຖ້າໄດ້ ແມວເອີຍ ແມວ ມຽວ ຮ້ອງຮຽກມຽວ. ເຮີ້ຍ ໄມ່ໃຊ່ ແມວເອີຍ ແມວ ມຽວ. ຮູບຮ່າງປາດປ່ຽວເປັນນັກໜາ. ຮ້ອງຮຽກມຽວມຽວ. ດຽວກໍມາ. ເຂົ້າແຂ້ງເຂົ້າຂາ. ເຂົ້າແຂ້ງເຂົ້າຂາ. ເອົາດີ ໆ ໜ້າເອັນດູ ຮູ້ຈັກເອົາວະເຂົ້າຕໍ່ຕັນ ຄ່ຳໆ ຕຳນັ່ງລະຫວ່າງໝູ່ ຄວນນັບວ່າມັນກະຕັນຍູ ຂໍດູຢ່າງໄວໃສ່ໃຈເອີຍ. ແມ່ນບໍ່? ດຽວຊິໄປເບິ່ງ ເອີ ເອົາ ຝົນຕົກແລ້ວຮະ ຕົກແຮງ ແປັບໜຶ່ງເດີ ເດີ. ນະ ໂອເຄ ພີ່ນ້ອງເອີຍເນາະ ກໍປະມານນີ້. ກິນເຂົ້າກິນນ້ຳມັນນອນບາດນີ້ ໃຫ້ສອນສົມລັກເຮັດການບ້ານກ່ອນ ຝົນກໍຕົກເນາະ. ເອົ້າ ຂໍຂອບຄຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ພີ່ນ້ອງເອີຍເນາະ. ນີ້ ຝົນຕົກມື້ນີ້ ສຳລັບຄລິບນີ້ກໍຄືຊິໄດ້ອຳລາພາຈາກແມ່ພີ່ນ້ອງໄປ ກໍຄືຊິໄດ້ກ່າວຄຳວ່າ ສະບາຍດີ ແລະ ສະຫວັດດີຄັບ. ກົດໃຫ້ໜ້ອຍ. ເຫັນບໍ່? ປິດເລີຍ.